ܩܘܕܫܐ ܚܕ ܐܠܗܐ، ܐܡܝܢ. ܐܢܐ ܝܘܢ ܕܪܫܢܐ ܝܘܢܢ ܝܘܣܦ، ܕܪܫܢܐ ܕܡܠܘܐܐ ܕܓܘܓܪܦܝܐ 12. ܐܕܝܘܡ ܫܩܠܚ ܕܪܫܐ ܩܕܡܝܐ. ܓܘܓܪܦܝܐ ܕ12 ܣܦܪܝܐ ܝܠܗ ܓܘܓܪܦܝܐ ܐܩܢܘܡܝܬܐ. ܕܐܟܝ ܕܗܘܐ ܓܘܓܪܦܝܐ ܕ11 ܝܐܡܪܝ ܗܘܘ ܠܗ ܓܘܓܪܦܝܐ ܟܝܢܝܬܐ، ܓܘܓܪܦܝܐ ܕ10 ܝܐܡܪܝ ܗܘܘ ܠܗ ܓܘܓܪܦܝܐ ܓܘܢܝܬܐ. ܓܘܓܪܦܝܐ ܝܠܗ ܕܐܟܝ ܕܝܕܥܚ ܝܠܗ ܕܪܫܬܐ ܕܚܙܘ̈ܐ ܦܪ̈ܝܫܐ ܥܠ ܫܛܚܐ ܕܐܪܥܐ، ܐܢ ܕܝܠܗ ܟܝܢܝܐ ܘܐܢ ܕܝܠܗ ܒܪܢܫܝܐ. ܓܘܓܪܦܝܐ ܝܠܗ ܗܘ ܓܓܠܐ ܕܝܨܦ̈ܐ ܓܘܓܪܦܝ̈ܐ ܓܘ ܕܪܫܬܐ ܕܝܗܝ ܒܐܣܟܡ̈ܐ ܡܫܘܚܠܦ̈ܐ ܐܘ ܦܥܘ̈ܐ ܡܫܘܚܠܦ̈ܐ. ܐܝܟ ܛܘܦܣܐ، ܐܝܬܢ ܚܕܐ ܡܝܕܥܬܐ ܕܓܘܓܪܦܝܐ ܟܝܢܝܬܐ. ܓܘܓܪܦܝܐ ܟܝܢܝܬܐ ܝܠܗ ܓܘܓܪܦܝܐ ܕܝܨܦܐ ܒܐܣܟܡ̈ܐ ܫܛܚܐ ܕܐܪܥܐ. ܡܢܕܝ ܕܥܠ ܫܛܚܐ ܕܐܪܥܐ: ܛܘܪ̈ܢܐ، ܕܫܬܝܬ̈ܐ، ܪܡܝܬ̈ܐ، ܪܥܘܠ̈ܐ، ܓܠܝ̈ܐ ܘܫܪܟܐ. ܡܢܝܗܝ ܡܘܙܓܐ ܘܝܥܝܬܐ ܟܝܢܝܐ، نبات طبيعي، ܘܫܪܟܐ ܡܢ ܓܠܝܬ̈ܐ ܫܛܚܐ ܕܐܪܥܐ. ܐܝܐ ܓܘܓܪܦܝܐ ܟܝܢܝܬܐ، ܐܝ ܝܨܦܐ ܒܕܪܫܬܐ ܕܝܗ. ܓܘܓܪܦܝܐ ܒܪܢܫܝܬܐ ܝܠܗ ܐܝ ܓܘܓܪܦܝܐ ܕܝܨܦܐ ܒܕܪܫܬܐ ܡܢܕܝ ܕܐܣܘܪܐ ܒܪܢܫܐ ܘܚܘܦܛ̈ܐ، نشاطات ܒܪܢܫܐ ܐܩܢܘܡܝ̈ܐ، ܡܢ ܕܝܠܗܝ ܡܫܟܢܬܐ، ܫܟܝܢܐ، ܙܪܥܬܐ، ܘܫܪܟܐ ܕܚܘܦܛ̈ܐ ܕܩܐܡ ܒܪܢܫܐ ܓܘܗ. ܐܝܬܢ ܓܘܓܪܦܝܐ ܐܩܢܘܡܝܬܐ ܕܝܠܗ ܡܠܘܐܐ ܕܝܢ، ܝܠܗ ܚܕ ܡܢ ܦܥܘ̈ܐ ܐܢܢܩܝ̈ܐ ܕܓܘܓܪܦܝܐ ܕܝܨܦ ܒܕܪܫܬܐ ܓܠܝܬ̈ܐ ܐܩܢܘܡܝ̈ܐ ܡܬܚܒ̈ܐ ܕܝܨܦܝ ܓܘ ܚܘܦܛܐ ܕܒܪܢܫܐ. ܡܢ ܟܠ ܚܘܦܛܐ ܕܩܐܡ ܓܘܝܗܝ، ܕܝܠܗ ܡܢ ܬܦܪܝܬܐ ܕܬܓܪܬܐ، ܡܢ ܒܕܠܬܐ ܕܝܗ، ܡܙܒܢܬܐ ܕܝܗ، ܗܠ ܡܘܒܕܬܐ. ܕܐܟܝ ܕܝܬܘܢ ܒܚܙܝܐ ܐܟܐ ܝܠܗ ܡܝܕܥܬܐ ܕܝܗ. ܝܠܗ ܕܪܫܬܐ ܕܓܠܝܬ̈ܐ ܕܐܝܬܝ ܐܣܘܪܐ ܒܚܘܦܛܐ ܕܒܪܢܫܐ ܐܩܢܘܡܝܐ. ܟܠ ܡܢܕܝ ܕܝܠܗ ܐܣܝܪܐ ܒܚܘܦܛܐ ܕܒܪܢܫܐ ܐܩܢܘܡܝܐ ܝܨܦܐ ܓܘ ܐܝܐ ܓܘܓܪܦܝܐ ܒܪܢܫܝܬܐ. ܕܐܟܝ ܕܝܠܗ ܠܐܟܐ ܒܐܡܪܐ ܡܢ ܡܫܩܠܐ ܬܦܪܝܬܐ، مرحلة إنتاج، ܬܓܪܬܐ، سلعة، ܘܬܚܠܦܬܐ ܕܝܗ، ܗܠ ܕܡܛܝܐ ܠܒܪܢܫܐ ܡܘܒܕܬܐ ܕܥܒܕ ܠܗ استهلاك. ܓܘܓܪܦܝܐ ܐܩܢܘܡܝܬܐ ܦܥܘ̈ܐ ܕܝܗ ܪܒܐ ܝܠܗܝ. ܡܢܝܗܝ ܐܝܬ ܓܘܗ ܓܘܓܪܦܝܐ ܕܙܪܥܬܐ، ܐܝܬ ܓܘܗ ܓܘܓܪܦܝܐ ܕܨܢܥܬܐ، ܝܠܗ ܡܢ ܚܘܦܛ̈ܐ ܕܐܩܢܘܡܝ̈ܐ ܕܒܪܢܫܐ. ܐܝܬ ܓܘܗ ܓܘܓܪܦܝܐ ܕܡܥܠܢ̈ܐ، ܝܥܢܝ ܝܠܗ ܓܘܓܪܦܝܐ ܕموارد. ܐܝܬ ܓܘܗ ܓܘܓܪܦܝܐ ܕܡܫܢܝܬܐ، نقل، ܡܫܢܝܬܐ ܕܬܓܪܬܐ ܒܬܪ ܡܐ ܕܥܒܕܝ ܠܗ ܬܦܪܝܬܐ. ܘܐܝܬܢ ܒܚܪܬܐ ܓܘܓܪܦܝܐ ܕܙܒܢܬܐ، ܙܒܢܬܐ ܓܘ ܫܘܩܐ، ܐܝܓܗ ܕܥܒܕ ܠܗ ܒܪܢܫܐ ܡܘܒܕܬܐ. ܓܘܓܪܦܝܐ ܐܩܢܘܡܝܬܐ ܩܕ ܦܪܡܚ ܠܗ ܒܘܫ ܪܒܐ، ܐܝܬ ܚܕܟܡܐ ܩܨܘܝܬ̈ܐ، ܐܝܬ ܓܘܝܗܝ ܚܕܟܡܐ ܒܘܩܪ̈ܐ ܝܠܗܝ، عبارة عن ܚܕܟܡܐ ܒܘܩܪ̈ܐ ܝܠܗܝ. ܘܠܐ ܬܕ ܦܪܡܚ ܠܗ ܓܘܓܪܦܝܐ ܐܩܢܘܡܝܬܐ ܬܕ ܕܪܫܚ ܠܗ ܐܢܐ ܒܘܩܪ̈ܐ ܐܘ ܩܨܘܝܬ̈ܐ. ܒܘܩܪܐ ܩܕܡܝܐ ܝܠܗ ܒܐܡܪܐ ܐܝܟܐ ܢܦܠܐ ܓܠܝܬܐ ܐܩܢܘܡܝܬܐ. ܐܘܐ ܒܘܩܪܐ ܝܠܗ ܚܕ ܡܢܕܝ ܐܢܢܩܝܐ ܒܐܡܪܚ. ܩܡܘ؟ ܐܟܐ ܒܥܝܚ ܝܕܥܚ ܐܝܟܐ ܓܠܝܐ ܐܘ ܐܝܟܐ ܢܦܠܐ ܐܝ ܓܠܝܬܐ ܐܩܢܘܡܝܬܐ. ܡܐ ܓܠܝܬܐ ܕܗܘܝܐ، ܡܐ ظاهرة ܕܗܘܝܐ. ܒܣ ܐܟܐ ܒܐܡܪܚ ܡܐܟܕܚ ܠܡܦܐ. ܐܢ ܠܐ ܗܘܬܢ ܡܦܐ، ܠܐ ܡܨܚ ܝܕܥܚ ܐܝܟܐ ܢܦܠܐ ܐܝ ܓܠܝܬܐ ܐܩܢܘܡܝܬܐ. ܐܝ ܡܚܙܐ ܠܢ ܒܐܝܡܐ ܕܘܟܬܐ ܢܦܠܐ ܐܝ ܓܠܝܬܐ ܐܩܢܘܡܝܬܐ. ܘܚܕ ܡܢܕܝ ܐܢܢܩܝܐ ܝܠܗ ܕܪܫܬܐ ܟܠ، ܠܐ ܒܣ ܫܘܦܐ ܐܠܐ ܟܠ ܚܘܦܛܐ ܕܒܪܢܫܐ، ܘܟܠ ܡܚܙܝܐ ܐܚܪܢܐ ܐܘ ܟܠ ܚܙܘܐ ܐܚܪܢܐ، ܟܠ مظاهر ܐܚܪܢܐ، وارد ܗܘܬ ܠܢ ܡܦܐ. ܕܠܐ ܡܦܐ ܠܐ ܡܨܚ ܕܪܫܚ ܟܘ ܡܠܘܐܐ، ܟܘ جغرافيا. ܡܣܒܒ ܘܐܢ ܡܪܐ ܠܐܟܐ ܡܦܐ ܐܢܢܩܝܐ ܝܠܗ ܠܝܗܒܠܬܐ ܕܪܫܬܐ بعد جغرافيا. ܐܢܐ ܟܡܐ ܕܫܩܠܢ ܝܕܥܬܐ ܐܘ معلومة ܕܠܐ ܚܙܝܬܐ ܩܡ ܥܝܢܝ، ܠܐ ܫܩܠܢ ܪܒܐ، ܒܠܟܐ ܒܐܙܠ ܡܢ ܗܘܢܝ. ܒܣ ܐܢ ܚܙܢ ܡܦܐ ܩܡ ܥܝܢܝ، ܐܟܐ ܒܬ ܦܝܫܐ ܝܣܪܢܐ ܝܕܥܬܐ، معلومة ܟܘ ܫܟܠܐ. معلومة ܟܘ ܫܟܠܐ، ܟܘ ܡܦܐ، ܐܟܐ ܒܬ ܝܕܥܢ ܐܝܟܐ ܢܦܠܐ ܓܠܝܬܐ ܐܩܢܘܡܝܬܐ. فإذا ܡܦܐ ܝܠܗ ܚܕ ܡܢܕܝ ܐܢܢܩܝܐ ܟܘ ܕܪܫܬܐ ܐܘ ܟܘ جواب ܕܐܘܐ ܒܘܩܪܐ. ܬܐ ܒܘܩܪܐ ܕܬܪܝ، ܡܐ ܝܠܗ ܕܝܠܝܬܐ ܕܓܠܝܬܐ ܐܩܢܘܡܝܬܐ؟ خصائص. ܐܟܐ ܒܥܝܚ ܕܝܕܥܚ ܕܝܠܝܬܐ ܕܐܝܐ ܓܠܝܬܐ، ܟܡ ܫܪܚܚ ܠܗ ܩܡ ܚܢܟܝ. ܝܥܢܝ ܐܝܟ ܛܘܦܣܐ، ܐܝܬܢ ܙܪܥܬܐ ܕܪܙܐ. ܒܥܝܢ ܕܝܕܥܢ ܐܝܐ بحث ܕܪܙܐ، ܐܝܬ ܡܢܕܝܢ̈ܐ ܓܪܓ ܝܕܥܢ بحثܝ. ܐܝܟ ܛܘܦܣܐ، ܫܛܝܚܘܬܐ ܕܝܗ، ܟܡܐ ܝܠܗ ܫܛܝܚܘܬܐ، مساحة ܕܝܠܗ ܙܪܝܥܐ ܪܙܐ. ܟܡܝܘܬܐ ܕܬܦܪܝܬܐ، ܐܝܐ ܚܕ. ܟܡܝܘܬܐ ܕܬܦܪܝܬܐ ܬܪܝ. ܝܥܢܝ ܟܡܐ ܝܠܗ إنتاج ܕܝܗ. ܡܢܕܝ ܐܚܪܢܐ، ܡܨܥܬ ܥܠܬܐ ܕܚܕܝܘܬܐ ܫܛܚܝܬܐ، ܝܥܢܝ ܐܝܟ ܕܘܢܡ، ܟܘ ܚܕ ܕܘܢܡ ܟܡܐ ܝܒܠܐ ܪܙܐ. ܟܡܐ. ܘܡܢܕܝ ܐܚܪܢܐ ܐܝܬܢ ܐܩܡܐ ܕܬܦܪܝܬܐ. ܒܐܝܡܐ ܙܒܢܐ، ܐܝܡܐ ܐܩܡܐ ܟܐ ܐܬܐ ܠܙܪܥܐ ܪܙܐ ܘܟܐ ܐܬܐ ܠܬܦܪܝܬܐ. ܣܒܒ ܐܝܬ ܚܕܟܡܐ ܐܬܪ̈ܘܬܐ ܬܪܝ ܓܗ̈ܐ ܙܪܥܝ ܪܙܐ، ܒܬ ܐܬܚ ܒܬ ܫܩܠܚ ܠܗ ܦܣܘܩܐ ܐܚܪܢܐ ܒܚܝܠܐ ܕܡܪܝܐ. ܗܕܟܐ ܐܝܟܢܝܘܬܐ ܓܠܝܬܐ ܕܐܩܢܘܡܝ̈ܐ ܛܠܒܐ ܕܪܫܬܐ ܕܝܕܥܬܐ ܕܡܢܝܢܐ ܕܐܝܕܐ ܦܠܘܚܝܐ ܐܦ. ܟܘ ܕܐܝ ܙܪܥܬܐ ܕܪܙܐ. ܟܡܐ ܦܠܘܚܝܐ ܡܢ ܙܪܥܬܐ، ܡܢ ܚܙܕܬܐ ܕܪܙܐ، ܟܡܐ ܒܣܢܩܐ ܐܝܕܐ ܦܠܘܚܝܐ. ܐܢܐ ܟܠ ܐܢܢܩܝܐ ܝܠܗ، ܟܠ ܐܢܐ ܡܢܕܝܢ̈ܐ ܟܐ ܙܪܥܬܐ ܕܪܙܐ ܐܝܟ ܛܘܦܣܐ، ܝܥܢܝ ܐܘܐ ܚܕ ܡܢ ܛܘܦܣ̈ܐ ܙܪܥܬܐ ܕܪܙܐ. ܫܒܘܩ ܡܢ ܚܘܦܛܐ ܐܚܪܢܐ ܕܒܪܢܫܐ، ܐܢ ܕܝܠܗ ܬܓܪܘܬܐ، ܘܐܢ ܕܝܠܗ ܡܦܚܬܐ ܕܚܦܪ̈ܐ، ܘܐܢ ܕܝܠܗ ܪܥܝܘܬܐ ܘܐܚܪܢܐ ܘܫܪܟܐ. ܙܪܥܬܐ ܕܪܙܐ ܛܠܒܐ ܐܢܐ ܡܢܕܝܢ̈ܐ. ܫܛܝܚܘܬܐ ܕܫܚܡܬܐ ܒܙܪܥܬܐ ܟܡܐ ܝܠܗ، مساحة ܕܐܪܥܐ، ܟܡܝܘܬܐ ܕܬܦܪܝܬܐ ܟܡܐ ܝܠܗ، الإنتاج، ܡܨܥܬ ܥܠܬܐ ܟܘ ܚܕ ܕܘܢܡ ܟܡܐ ܝܠܗ، ܘܐܩܡܐ ܕܬܦܪܝܬܐ، ܐܝܡܐ ܝܠܗ فصل إنتاج ܕܝܗ، ܘܡܢܕܝ ܐܚܪܢܐ ܝܠܗ ܡܢܝܢܐ ܕܐܝܕܐ ܦܠܘܚܝܐ ܕܦܠܚܝ ܟܘ ܕܐܝ ܙܪܥܬܐ ܕܪܙܐ. ܐܝܬܢ ܒܘܩܪܐ ܕܬܠܬܐ، ܡܐ ܝܠܗ ܓܠܝܬܐ ܐܘ ܓܠܝܬܐ ܕܐܣܪܝ ܫܘܦܐܝܬ ܓܠܝܬܐ ܕܡܠܘܐܐ ܕܕܪܫܬܐ. ܐܝܐ ܒܫܩܠܚ ܐܝܟ ܛܘܦܣܐ ܙܪܥܬܐ ܕܚܕ ܥܠܬܐ ܡܬܚܒܬܐ. ܟܠ محصول ܕܗܘܐ، ܟܠ ܥܠܬܐ ܕܗܘܝܐ. ܒܥܝܚ ܕܝܕܥܚ ܚܕܟܡܐ ܡܢܕܝܢ̈ܐ ܒܚܣܐ، ܐܝܟ ܐܘܪܚܐ ܕܡܫܩܝܬܐ، ܕܐܟܝ ܦܐܫ ܡܘܫܬܐ ܐܝܐ ܥܠܠܬܐ. ܐܝܬ ܐܘܪ̈ܚܬܐ ܡܫܚܠܦ̈ܐ ܟܘ ܡܫܬܝܬܐ. ܡܢܕܝ ܕܬܪܝ، ܡܢܝܢܐ ܕܐܝܕܬ̈ܐ ܦܠܘܚܝ̈ܐ. ܟܡܐ ܦܠܚܝ ܟܘ ܕܐܝܐ، ܐܢ ܕܝܠܗ ܚܛܐ، ܐܢ ܕܝܠܗ ܪܙܐ، ܐܢ ܕܝܠܗ ܫܪܟܐ ܕܥܠܬ̈ܐ ܐܚܪ̈ܢܐ. ܝܢ ܡܟܝܢܐ ܡܦܠܚܝ. ܐܬܫܝܘܬܐ ܕܥܦܪܐ، ܝܕܥܚ ܥܦܪܐ ܠܐ ܝܠܗ ܚܕ ܐܬܫܐ، ܪܒܐ ܦܪܝܫܐ ܝܠܗ ܐܬܫܐ ܕܙܪܥܬܐ ܕܥܦܪܐ. ܡܢ ܗܕܟ ܠܐ ܟܠ ܥܦܪܐ ܚܫܚܝ ܬܐ ܙܪܥܬܐ ܕܦܠܢ ܥܠܠܬܐ. ܟܠ ܥܠܠܬܐ، ܟܠ محصول ܐܝܬ ܐܬܫܐ ܕܓܢܗ ܡܢ ܥܦܪܐ. ܥܓܪܐ ܐܘ ܪܚܩܘܬܐ ܕܫܘܩܐ. ܥܓܪܐ ܕܫܘܩܐ ܐܘ ܪܚܩܘܬܐ ܕܫܘܩܐ. ܗܡ ܝܠܗ ܐܢܢܩܝܐ. ܣܒܒ ܫܩܠܢ ܩܡ ܚܢܟܝ، ܐܡܝܪܢ، ܒܚܪܬܐ ܡܘܒܬܬܐ ܕܥܠܠܬܐ، استهلاك، ܐܝܟܐ ܦܐܫ؟ ܐܝܡܢ ܕܒܪܢܫܐ ܙܒܢ ܐܗܐ ܥܠܠܬܐ ܡܢ ܫܘܩܐ. ܦܐ ܥܓܪܐ، حجم ܕܫܘܩܐ ܘܪܚܩܘܬܐ ܕܝܗ ܗܡ ܐܝܬ ܠܗ ܐܢܢܩܝܘܬܐ. ܡܣܒܒ ܐܪܥܬܐ ܟܡܐ ܕܗܘܝ ܩܘܪܒܐ ܡܢ ܫܘܩܐ، ܗܠܒܬ ܒܘܫ ܐܪܙܢ ܒܬ ܗܘܝ، ܘܒܘܫ ܠܐ ܗܘܝ ܡܪܢܩܬܐ ܓܘܪܐ ܡܢ ܡܐ ܕܗܘܝ ܪܚܩܐ. ܐܘܬܐ ܡܢܕܝ ܐܚܪܢܐ ܝܠܗ ܚܣܘܬܐ ܕܫܟܝܢ̈ܐ. ܚܣܘܬܐ ܕܫܟܝܢ̈ܐ ܗܡ ܐܝܬܠܗ ܚܕ ܕܘܪܐ ܓܘܪܐ ܓܘ ܡܘܒܬܬܐ ܕܗܝ ܥܠܠܬܐ. ܟܡܐ ܕܗܘܝ ܚܣܘܬܐ ܒܘܫ ܓܘܪܬܐ، ܗܠܒܬ ܐܪܥܬܐ ܒܘܫ ܦܝܫܝ ܙܪܝܥܐ، ܘܥܠܬܐ ܒܬ ܦܝܫܝ ܡܘܒܕܐ ܒܘܫ ܓܠܕܐ ܘܒܣܘܪܗܒܐ ܒܘܫ ܪܒܐ. ܐܢܐ ܗܘܐ ܡܢܕܝ ܐܢܢܩܝܐ ܓܘ ܕܐܢܐ ܒܘܩܪ̈ܐ، ܐܘ ܕܐܡܪܚ ܐܢܐ ܦܣܘܥܝܬ̈ܐ. ܘܐܢܐ ܒܘܩܪ̈ܐ ܠܐ ܝܠܗ ܒܣ، ܕܐܟܝ ܕܐܡܪܢ، ܒܣ ܙܪܥܬܐ، ܐܠܐ ܓܒܢ̈ܐ ܐܚܪ̈ܢܐ ܝܠܗ ܠܐܟܐ. ܐܝܬܢܝ ܨܢܥܬܐ، ܐܝܬܢܝ ܡܫܢܝܬܐ، ܐܝܬܢܝ ܡܡܛܝܬܐ، وسائل نقل، ܐܝܬ ܬܓܪܘܬܐ، ܐܝܬܢܝ ܕܝܪܘܬܐ، سياحة. ܐܢܐ ܟܠܝܗܝ ܡܢ ܚܘܦܛ̈ܐ ܕܒܪܢܫܐ ܩܢܘܡܝܐ ܝܠܗ ܕܦܠܚ ܓܘܝܗܝ. ܐܝܬܢ ܚܕܟܡܐ ܬܐܘܪܝܐ ܕܚܕܟܡܐ ܦܪ̈ܨܘܦܐ ܕܟܡ ܡܬܒܝ ܠܗܝ ܒܕܪܫܐ ܕܝܗܝ بحث ܕܫܘܦܐ ܩܢܘܡܝܐ. ܘܕܐܟܝ ܐܝܬ ܡܥܒܕܢܘܬܐ ܐܘ تأثير ܠܘ، ܒܐܡܪܚ، ܠܐܝ ظاهرة ܐܘ ܠܐܝ ܡܚܙܘܐ ܐܘ ܚܙܘܐ ܩܢܘܡܝܐ ܕܩܐܡ ܓܘ ܒܪܢܫܐ. ܐܝܬܠܢ ܬܐܘܪܝܐ ܕفون Thünen، ܝܠܗ ܓܘ جغرافيا ܕܙܪܥܬܐ. ܐܘ ܦܪܨܘܦܐ ܡܘܬܒ ܠܗ ܚܕ ܬܐܘܪܝܐ ܓܘ جغرافيا ܕܙܪܥܬܐ، ܘܫܩܠ ܠܗ ܓܘܗ ܫܘܦܐ ܕܐܪܥܐ، ܪܚܩܘܬܐ ܕܝܗ ܡܢ ܫܘܩܐ، ܫܛܝܚܘܬܐ ܕܝܗ ܟܡܐ ܝܠܗ، ܡܐ ܐܝ ܚܫܚܐ ܕܙܪܥܬܐ، ܘܫܪܟܐ ܡܢܕܝܢ̈ܐ ܐܚܪ̈ܢܐ. ܐܝܬܢ ܬܪܝ ܬܐܘܪܝܐ ܐܚܪ̈ܢܐ ܕAlfred Weber ܘAugust Losch. ܐܢܐ ܬܪܝ ܡܘܬܒ ܠܗ ܬܐܘܪܝܐ ܓܘ جغرافيا ܕܨܢܥܬܐ. جغرافيا ܕܨܢܥܬܐ ܕܐܟܝ ܡܨܝ ܥܒܕܝ، ܐܡܪܚ، استفادة، ܚܕ ܝܘܬܪܢܐ، ܕܐܟܝ ܥܒܕܝ ܡܢ ܬܓܪܬܐ، ܡܢ ܥܠܠ̈ܐ، ܕܐܟܝ ܥܒܕܝ ܠܗܝ، ܡܛܪܨܝ ܡܢܝܗܝ معلبات، ܡܢܕܝ ܟܐ ܘܡܙܒܢܝ ܠܗܝ ܓܘ ܫܘܩܐ. ܐܟܐ ܡܘܟܕ ܠܗ ܐܢܐ جغرافيا ܕܨܢܥܬܐ. ܟܠܗ ܐܝܐ ܗܡܙܡܬܐ، ܟܠܗ ܐܝܐ ܡܚܟܝܬܐ، ܒܪܢܫܐ ܐܘ ܚܘܦܛܐ ܕܩܐܡ ܓܘܗ، ܡܢ ܟܠ ܓܒܢ̈ܐ، ܕܐܟܝ ܕܐܡܪܢ، ܕܝܠܗ ܙܪܥܬܐ، ܕܝܠܗ ܨܢܥܬܐ ܘܪܥܝܘܬܐ ܘܬܓܪܘܬܐ ܘܫܪܟܐ ܐܚܪ̈ܢܐ. ܬܡܐ ܩܐܡ ܓܘܗ ܒܪܢܫܐ. ܩܢܝܬܐ ܕܚܝܘܬܐ ܕܝܗ، كسب المعيشة. ܟܠ ܚܘܦܛܐ ܕܩܐܡ ܓܘܗ ܒܪܢܫܐ ܝܠܗ ܩܐ ܚܝܘܬܐ ܕܝܗ. ܘܐܢܐ ܥܒܕܝܬ̈ܐ ܕܩܐܡ ܓܘܗ ܝܠܗ ܐܣܝܪ̈ܐ ܒܚܕܟܡܐ ܓܒܢ̈ܐ، ܐܝܟ ܫܘܬܦܝ̈ܐ، نواحي اجتماعية، ܒܠܟܐ مثلا ܐܢܝ ܗܪ ܗܘܠܗ ܝܠܝܦܐ، ܪܩܝܡܐ ܓܘ ܡܬܐ ܠܙܪܥܬܐ ܐܘ ܪܥܝܘܬܐ، ܝܠܗ ܝܠܝܦܐ ܒܝܗ. ܙܠ ܠܗ ܠܡܕܝܢܬܐ ܒܐܡܪܚ، ܩܐܡ ܓܘ ܬܓܪܘܬܐ ܐܘ ܦܘܠܚܢ̈ܐ ܐܚܪ̈ܢܐ. ܓܒܐ ܫܘܬܦܝܐ ܛܠܒܐ ܗܕܟܐ ܡܢܕܝ. ܡܢ ܗܕܟ ܓܘܓܪܦܝܐ ܐܢ ܚܘܦܛ̈ܐ ܕܩܐܡ ܓܘܗ ܒܪܢܫܐ، ܟܡ ܝܗܒܝ ܠܗ ܚܕ ܫܡܐ، ܟܡ ܐܡܪܝ ܠܗ ܫܡܐ ܐܘܡܢܘܬܐ، الحرف. ܝܠܗ ܟܠ ܦܘܠܚܢܐ ܕܩܐܡ ܓܘܗ ܒܪܢܫܐ، ܕܐܘ ܐܬܚ ܡܦܫܩܚ ܠܗ، ܕܐܟܝ ܕܐܡܪܢ ܩܡ ܚܕܟܡܐ، ܠܩܢܝܬܐ ܕܚܝܘܬܐ ܕܝܗ. ܒܐܬܚ ܠܡܝܕܥܬܐ ܕܐܘܡܢܘܬܐ. ܥܪܦ ܡܝܕܥܬܐ ܕܝܗ ܐܘܠܐ، ܝܠܗ ܚܕ ܫܡܐ ܡܣܘܪܥܦܐ ܡܢ ܐܡܢܢ، بمعنى ܩܢܝܬܐ، كسب. ܥܪܒܝܐ ܟܡ ܝܕܥܝ ܠܗ ܕܝܠܗ ܚܕ ܛܘܟܣܐ ܕܡܐ ܓܘܗ ܪܘܟܒܐ ܐܡܢܝܐ ܠܬܦܪܝܬܐ، ܝܥܢܝ تركيب ܕܝܗ ܐܡܢܝܐ الفني، ܟܐ ܡܕܡܝ ܠܚܕܕܐ، ܐܝܟ ܫܒܝܠܐ، وسائل ܕܟܐ ܦܠܚܝ ܓܘ ܕܗܝ ܐܡܢܘܬܐ. ܡܐ ܝܠܗ ܫܒܝܠܐ؟ ܡܐ ܝܠܗ ܡܐܢ̈ܐ ܡܘܦܠܚܝ ܓܘܗ، الأدوات ܡܘܦܠܚܝ ܠܗ ܓܘܗ. ܒܢܝܫܐ ܕܝܗ ܡܐ ܝܠܗ ܡܢ ܕܐܘ ܦܘܠܚܢܐ، ܡܢ ܕܐܝ ܐܘܡܢܘܬܐ؟ ܝܠܗ ܬܦܪܝܬܐ ܕܟܪܦܬܐ ܐܘ ܬܫܡܫܝܬܐ ܡܬܚܒ̈ܐ. إما إنتاج بضائع، ܟܪܦܬܐ، ܐܘ ܬܫܡܫܝܬܐ ܕܡܨܝ ܡܩܪܒܝ ܠܗ ܐܘ ܒܪܢܫܐ، ܘܕܝܠܗ ܒܚܪܬܐ ܡܒܘܥܐ ܠܥܠܠܐ، مصدر دخل، ܒܪܢܫܐ ܕܚܝܐ ܡܢܗ، ܕܩܢܐ ܡܢܗ ܚܝܘܬܐ ܕܝܗ ܠܐܟܐ. ܗܠܒܬ ܐܘܡܢܘܬܐ ܚܠܦ ܠܗ ܡܢ ܙܒܢܐ ܥܬܝܩܐ، ܡܢ ܒܪܐ ܠܗ ܒܪܢܫܐ ܠܐܪܥܐ ܘܗܠ ܐܕܝܘܡ ܝܘܡܐ، ܘܐܣܝܪܐ ܝܠܗ ܒܕܪܓܐ ܒܘܫ ܓܘܪܐ ܛܘܘܪܐ ܬܟܢܝܟܝܐ. ܝܥܢܝ ܩܕܡܝܬܐ ܒܪܢܫܐ ܠܝܬ ܗܘܐ ܠܗ ܐܘ ܛܘܘܪܐ ܕܐܕܝܘܡ ܝܘܡܐ ܕܝܘܚ ܒܚܙܝܐ ܠܗ ܒܐܘ ܕܪܐ. ܟܠ ܙܒܢܐ ܐܝܬ ܗܘܐ ܠܗ ܡܢܕܝܢ̈ܐ ܦܪ̈ܝܫܐ ܕܓܢܗ. ܐܝܡܢ ܕܡܘܦܠܚ ܠܗ ܟܐܦܐ ܟܐܡܪܝ ܗܘܐ ܠܗ ܙܒܢܐ ܟܐܦܝܐ، عصر حجري، ܬܘܪܨ ܗܘܐ ܠܗ تمام ܣܒܒ ܬܪܨ ܗܘܐ ܡܢܕܝܢ̈ܐ ܕܝܗ ܡܢ ܟܐܦܐ. ܐܝܡܢ ܐܬܐ ܠܗ ܙܒܢܐ ܐܚܪܢܐ ܒܘܫ ܡܛܘܪܐ، ܒܐܡܪܚ ܙܒܢܐ ܐܘ ܕܪܐ ܕܚܦܪ̈ܐ، معادن. تمام ܣܒܒ ܝܠܦ ܠܗ ܒܪܢܫܐ ܕܡܬܪܨ ܡܐܢ̈ܐ ܘܐܠܬܝܬ̈ܐ ܡܢ ܚܦܪ̈ܐ، ܐܢ ܕܝܠܗ ܦܪܙܠܐ، ܐܢ ܕܝܠܗ ܢܚܫܐ ܘܕܗܒܐ ܘܫܪܟܐ ܐܚܪܢܐ. ܦܟܡ ܕܪܝ ܠܗ ܒܐܘ ܫܡܐ. ܘܐܕܝܘܡ ܝܘܡܐ ܒܪܐ ܠܗ ܚܕ ܛܘܘܪܐ ܓܘܪܐ ܬܩܢܝܩܐܝܬ ܓܘ ܦܘܠܚܢܐ ܕܒܪܢܫܐ. ܡܢܝܗܝ ܡܥܒܪܐ ܐܣܢ̈ܐ ܐܘ ܐܠܬܝܬ̈ܐ ܓܘ ܦܘܠܚܢܐ. ܠܐ ܒܘܫ ܝܠܗ ܪܒܐ ܣܢܝܩܐ ܠܐܝܕܐ ܕܒܪܢܫܐ. ܡܨܚ ܦܠܚ ܐܘܡܢܘܬܐ ܕܒܪܢܫܐ ܐܩܢܘܡܝܐ ܠܬܪܝ ܟܢܘܫܝܬ̈ܐ. ܚܕ ܡܢܝܗܝ ܝܠܗ ܐܩܢܘܡܝܐ ܚܝܘܬܢܝܐ. ܐܘܡܢܘܬܐ ܐܩܢܘܡܝܐ ܚܝܘܬܢܝܐ. ܐܟܐ ܒܪܢܫܐ ܕܩܐܡ ܒܐܢܝ ܐܘܡܢܘܬ̈ܐ، ܒܐܢܝ ܚܘܦܛ̈ܐ، ܡܨܝܬܐ ܕܝܗ ܠܬܪܨܬܐ ܕܡܢܕܝ، ܥܠܠܐ ܐܘ ܬܫܡܫܝܬ̈ܐ ܠܐ ܙܝܕܝ ܡܢ ܣܢܝܩܘܬܐ ܕܝܗ ܘܣܢܝܩܘܬܐ ܕܒܝܬܘܬܗ ܒܣ. ܝܥܢܝ ܠܐ ܥܒܕ ܡܢܕܝ ܒܙܘܕܐ، ܡܢܕܝ ܝܠܗ ܣܢܝܩܐ ܐܠܗ، ܡܢܝܢܐ ܕܒܝܬܘܬܐ ܟܡܐ ܝܠܗ، ܒܬ ܡܬܪܨ ܡܢܕܝ ܠܡܘܓܒ ܣܢܝܩܘܬܐ ܕܝܗ، ܐܢ ܕܝܠܗ ܡܐܟܘܠܬܐ، ܐܢ ܕܝܠܗ ܠܒܝܫܬܐ، ܘܐܢ ܕܝܠܗ ܡܫܟܢܐ، ܘܐܢ ܕܝܠܗ ܡܐܢ̈ܐ ܕܦܠܚܝ، ܡܦܠܚ ܠܗ ܓܘ ܕܗܘ ܦܘܠܚܢܐ ܕܝܗ. ܒܣ ܒܠܚܘܕ ܐܢܐ ܡܢܕܝܢ̈ܐ. ܝܥܢܝ ܒܣ ܣܢܝܩܘܬܐ ܕܒܪܢܫܐ. ܡܢ ܗܕܟܐ ܐܡܪܝ ܠܗ ܚܝܘܬܢܝܐ، معاشية. ܐܠܐ ܬܓܪܝܐ، ܐܘܡܢܘܬܐ ܐܩܢܘܡܝܐ ܬܓܪܝܐ، ܒܪܢܫܐ ܡܨܐ ܥܒܕ ܙܘܕܐ ܡܢ ܬܦܪܝܬܐ. ܬܦܪܝܬܐ ܙܘܕܢܬܐ ܡܢ ܣܢܝܩܘܬܐ ܕܝܗ. ܝܥܢܝ ܡܠܝܐ ܠܗ ܣܢܝܩܘܬܐ ܘܙܝܕܐ ܡܢܗ. ܡܐ ܒܥܒܕ ܓܘܗ ܠܐܟܐ؟ ܐܟܐ ܟܐ ܡܦܩ ܠܗ. ܐܝܟܐ ܡܦܩ ܠܗ؟ ܕܘܟܢ̈ܐ ܐܘ ܦܢܝܬ̈ܐ ܐܚܪ̈ܢܐ ܕܝܠܗ ܣܢܝܩܐ ܠܐܝܐ ܬܦܪܝܬܐ. ܡܐ ܕܝܠܗ؟ ܐܢ ܕܝܠܗ ܙܪܥܬܐ، ܘܐܢ ܕܝܠܗ ܬܪܨܬܐ ܕܡܐܢ̈ܐ، ܘܬܪܨ ܒܪܢܫܐ، ܝܥܢܝ ܦܠܚ ܓܘܗ ܓܘ ܐܘܡܢܘܬܐ ܕܝܗ. ܦܗܕܟܐ ܐܡܪܝ ܠܗ ܬܓܪܝܐ. ܡܢ ܫܡܐ ܬܓܪܝܐ، ܝܥܢܝ ܝܠܗ ܬܓܪܘܬܐ، ܬܡܦܩܬܐ ܠܕܘܟܢ̈ܐ ܐܚܪ̈ܢܐ ܕܝܠܗ ܣܢܝܩܐ ܐܠܗ ܒܙܘܕܐ. ܐܠܐ ܢܦܠܝ ܓܘ ܕܐܢܝ ܬܪܝ ܟܢܘܫܝܬ̈ܐ، ܡܨܚ ܦܪܫܚ ܠܗܝ ܠܐܢܐ ܦܥܒ̈ܐ ܕܝܗ ܠܐܟܐ. ܐܘ ܩܕܡܝܐ ܝܠܗ ܐܘܡܢܘܬܐ ܐܩܢܘܡܝܐ ܚܝܘܬܢܝܐ، ܢܦܠܝ ܓܘܗ ܬܪܝ ܦܥܒ̈ܐ، ܐܠܦ ܒܝܬ. ܓܘ ܐܩܢܘܡܝܐ ܚܝܘܬܢܝܐ، ܐܝܬ ܓܘܗ ܐܘܡܢܘܬܐ ܚܝܘܬܢܝܐ ܫܪܘܝܐ، بدائية، ܘܒܝܬ ܝܠܗ ܚܝܘܬܢܝܐ، ܐܘ ܙܪܥܬܐ ܚܝܘܬܢܝܬܐ ܚܨܬܐ، كثيفة، زراعة كثيفة. ܓܘ ܐܠܦ ܐܘܡܢܘܬܐ ܚܝܘܬܢܝܐ ܫܪܘܝܐ، ܒܫܩܠܚ ܐܢܐ ܬܠܬܐ ܐܘܡܢܘܬܐ ܒܕ ܐܬܚ ܠܗܝ، ܝܠܗ ܟܠܝܗܝ ܫܪܘܝܐ. ܬܡܘ ܫܪܘܝܐ؟ ܡܣܒܒ ܡܢ ܫܪܝܬܐ ܕܒܪܢܫܐ ܟܡ ܡܦܠܚ ܠܗܝ ܐܢܐ ܐܘܡܢܘܬܐ، ܕܐܟܝ ܕܐܡܝܪܢ، ܩܐ ܩܢܝܬܐ ܕܚܝܘܬܐ ܕܝܗ ܡܢ ܡܐܟܘܠܬܐ، ܡܢ ܠܒܝܫܬܐ، ܡܢ ܡܫܟܢܐ. ܡܢܕܝ ܩܕܡܝܐ ܕܡܫܪܐ ܗܘܐ ܠܒܪܢܫܐ ܓܘܗ ܝܠܗ ܟܦܫܬܐ. ܟܦܫܬܐ ܫܪܘܝܬܐ. ܡܓܡܘܥܐ ܡܐܟܘܠܬܐ ܕܝܗ. ܐܝܬܢ ܡܢܕܝ ܬܪܝ ܝܠܗ ܪܥܝܘܬܐ ܫܪܘܝܬܐ. ܘܕܬܠܬܐ ܐܝܬܢ ܙܪܥܬܐ ܫܪܘܝܬܐ، ܘܗܡ ܝܐܡܪܝ ܠܗ ܡܫܢܝܢܬܐ، ܡܫܢܐ ܗܘܐ ܡܢ ܕܘܟܐ ܠܕܘܟܐ. ܕܬܪܝ، ܐܝܬܢ ܐܘܡܢܘܬܐ ܐܩܢܘܡܝܐ ܬܓܪܝܐ. ܐܝܬܢ ܐܫܬܐ ܡܢܕܝܢ̈ܐ ܐܘ ܐܫܬܐ ܦܥܒ̈ܐ، ܐܫܬܐ ܚܩܠ̈ܐ ܢܦܠܝ ܬܚܘܬ ܕܐܢܐ ܐܘܡܢܘܬܐ. ܡܢܕܝ ܩܕܡܝܐ ܝܠܗ ܐܘܡܢܘܬܐ ܕܨܝܕܐ ܒܪܝܝܐ ܘܨܝܕܐ ܕܢܘܢ̈ܐ ܬܓܪܝܐ. ܦܠܛ ܗܘܐ ܠܨܝܕܐ، ܨܝܕ ܗܘܐ ܚܝܘܢ̈ܐ ܘܐܕܫ̈ܐ ܕܚܝܘܬܐ ܐܚܪ̈ܢܐ، ܘܕܒܩ ܗܘܐ ܢܘܢ̈ܐ ܕܬܓܪܘܬܐ. ܐܝܬܢ ܩܛܥܬܐ ܕܩܝܣ̈ܐ. ܟܘܥܝ̈ܐ، ܟܘܥܒ̈ܐ ܩܛܥ ܗܘܐ ܩܝܣ̈ܐ، ܘܡܙܒܢ ܗܘܐ ܠܗ ܬܐ ܕܘܟܢ̈ܐ ܐܚܪ̈ܢܐ ܕܝܠܗ ܣܢܝܩܐ ܠܗ. ܐܝܬܢ ܙܪܥܬܐ ܬܓܪܝܬܐ، ܫܬܝܚܘܝܬ̈ܐ ܓܘܪ̈ܐ ܙܪܥ ܗܘܐ ܡܢ ܐܪܥܬܐ، ܡܦܪܛ ܗܘܐ ܠܗ، ܡܦܩ ܗܘܐ ܠܗ، ܝܥܢܝ ܡܙܒܢ ܗܘܐ ܠܗ ܬܐ ܕܘܟܢ̈ܐ ܐܚܪ̈ܢܐ. ܐܝܬܢ ܒܚܪܬܐ ܛܘܪܐ ܕܝܗ ܕܡܛܐ ܠܗ ܐܘܡܢܘܬܐ ܕܚܦܪܝܘܬܐ، تعدين. ܕܐܝܡܢ ܕܐܝܕܐ ܠܗ ܚܦܪܐ، ܡܬܪܘܣܐ ܡܐܢ̈ܐ ܡܢ ܚܦܪܐ. ܐܝܬܢ ܐܘܡܢܘܬܐ ܕܨܢܥܬܐ. ܚܕ ܡܢܕܝ ܐܢܢܩܝܐ ܗܘܐ ܦܝܫܐ ܡܬܪܘܣܐ ܒܪܢܫܐ ܡܢܕܝ ܕܝܠܗ ܣܢܝܩܐ ܐܠܗ. ܐܝܬܢ ܒܚܪܬܐ ܐܘܡܢܘܬܐ ܕܬܓܪܘܬܐ ܘܡܫܢܝܬܐ، تجارة ونقل. ܒܬܪ ܐܢܐ ܟܠܝܗܝ ܡܢ ܦܠܚ ܓܘܗ ܒܪܢܫܐ ܐܬܐ ܡܙܒܢ ܠܗܝ، ܐܘ ܬܓܪܘܬܐ ܓܘܗ ܫܢܐ ܠܗ ܡܢ ܕܘܟܐ ܕܝܠܗ ܣܢܝܩܐ ܐܠܗ. ܒܫܩܠܚ ܡܢܕܝ ܩܕܡܝܐ، ܟܠ ܚܕ ܡܢܝܗܝ ܒܐܪܝܟܘܬܐ، بالتفصيل ܒܫܩܠܚ ܠܗܝ. ܫܩܠܚ ܐܝ ܩܕܡܝܬܐ، ܐܘܡܢܘܬܐ ܩܢܘܡܝܐ ܚܝܘܬܢܝܐ، معاشية. ܕܪܓܐ ܕܛܘܪܐ ܩܢܘܡܝܐ ܓܘ ܕܐܢܝ ܐܘܡܢܘܬܐ ܟܐ ܚܠܦܝ ܡܢ ܙܒܢܐ ܠܙܒܢܐ. ܡܨܚ ܥܒܕܚ ܠܗܝ ܠܬܪܝ ܟܢܘܫܝܬ̈ܐ. ܩܕܡܝܐ ܒܫܩܠܚ ܚܝܘܬܢܝܐ ܫܪܘܝܐ ܕܐܟܝ ܐܡܝܪܢ، ܘܕܬܪܝ ܝܠܗ ܙܪܥܬܢܝܐ ܚܝܘܬܢܝܐ ܚܝܨܐ. ܓܘ ܐܘܡܢܘܬܐ ܚܝܘܬܢܝܐ ܫܪܘܝܐ ܕܐܟܝ ܩܡ ܚܕܟܐ ܕܟܪܢ، ܐܝܬ ܡܢ ܬܠܬܐ ܡܢܕܝܢ̈ܐ. ܒܬ ܐܬܚ ܠܡܢܕܝ ܩܕܡܝܐ ܝܠܗ ܡܟܦܫܬܐ ܫܪܘܝܬܐ، جمع البدائي. ܩܡ ܚܕܟܐ ܕܟܪܢ ܒܫܘܪܝܐ ܕܡܠܘܐܐ بحث ܕܡܦܐ. ܐܟܐ ܗܠ ܡܝܕܘܥܐ ܠܢ ܟܡܐ ܝܘܚ ܣܢܝܩܐ ܠܡܦܐ. ܩܕ ܝܕܥܚ ܐܝܟܐ ܝܠܗ ܦܪܝܣܬܐ، ܐܝܟܐ ܝܠܗ ܦܪܝܣܬܐ ܐܝܐ ܐܘܡܢܘܬܐ ܫܪܘܝܬܐ ܡܟܦܫܬܐ ܓܘ ܦܢܝܬܐ ܡܫܘܚܠܦܐ ܕܬܒܝܠ. ܘܠܐ ܠܢ ܕܗܘܬ ܗܘܐ ܠܢ ܕܗܘܬܢ ܡܦܐ. ܐܝ ܡܒܝܢܐ ܠܢ، ܠܐ ܡܨܚ ܚܙܚ ܠܗ ܐܢ ܕܘܟܢ̈ܐ، ܠܐ ܡܨܚ ܐܙܚ ܚܙܚ ܠܗܝ ܒܥܝܢܢ، ܐܠܐ ܒܚܙܚ ܠܗܝ ܓܘ ܡܦܐ. ܡܦܐ ܡܚܙܐ ܠܢ ܟܠ ܡܐ ܕܐܝܬ ܥܠ ܫܘܬܚܐ ܕܐܪܥܐ. ܟܦܫܬܐ ܫܪܘܝܬܐ ܓܘ ܕܐܢܐ ܦܢܝܬ̈ܐ ܝܗܘܐ. ܦܪܝܣ ܗܘܐ ܠܗܝ، ܝܠܗ ܦܪܝܣܐ ܓܘ ܦܬܝܘܝܬ̈ܐ ܟܪܘܟܝܝܐ ܘܓܘ ܦܬܝܘܝܬ̈ܐ ܥܠܝ̈ܐ. ܓܘ ܦܬܝܘܝܬ̈ܐ ܟܪܘܟܝܝܐ، ܕܝܠܗ العروض المدارية، ܕܐܟܝ ܕܝܕܥܚ ܐܝܬܢ ܬܪܝ ܟܪܘܟܝܐ، ܟܪܘܟܝܐ ܕܓܕܝܐ ܘܟܪܘܟܝܐ ܕܣܪܛܢ. ܟܪܘܟܝܐ ܕܓܕܝܐ ܝܠܗ ܓܘ ܬܝܡܢܐ ܕܟܘܣܬܐ ܐܪܥܝܬܐ، ܘܟܪܘܟܝܐ ܕܣܪܛܢ ܝܠܗ ܓܘ ܓܪܒܝܐ ܕܟܘܣܬܐ ܐܪܥܝܬܐ. ܚܘܕܪܢܐ ܐܘ ܚܕܪ ܕܐܢܐ ܬܪܝ ܟܪܘܟܝܐ ܟܐ ܦܪܣܝ ܐܘ ܟܐ ܦܪܣܐ ܐܝܐ ܐܘܡܢܘܬܐ ܡܟܦܫܬܐ ܫܪܘܝܬܐ. ܘܓܘ ܦܬܝܘܝܬ̈ܐ ܥܠܝ̈ܐ، ܝܥܢܝ ܓܘ ܦܬܝܘܝܬ̈ܐ، ܓܘ ܦܢܝܬ̈ܐ ܩܪܝܪ̈ܐ، ܕܐܗܐ ܒܬ ܚܙܝܬܘܢ ܠܗ ܠܡܦܐ، ܐܢܐ ܦܬܝܘܝܬ̈ܐ ܩܪܝܪ̈ܐ ܝܠܗܝ ܕܒܚܙܝܐ. ܐܟܐ ܐܝܬܢ ܓܘ ܪܘܣܝܐ، ܓܘ ܓܪܒܝܐ ܕܐܘܪܘܦܐ، ܓܘ ܟܢܕܐ، ܐܢܐ ܦܬܝܘܝܬ̈ܐ ܦܢܝܬ̈ܐ ܩܪܝܪ̈ܐ ܝܠܗܝ. ܦܢܝܬ̈ܐ ܐܡܪܝ ܠܗܝ ܥܠܝ̈ܐ. ܘܐܝܬܢ ܐܢܐ ܦܢܝܬ̈ܐ ܕܐܟܝ ܕܝܬܘܢ ܒܚܙܝܐ ܠܐܟܐ، ܐܢܐ ܝܠܗ ܡܢ ܚܛܐ ܕܫܘܝܘܬܐ، ܐܝܬܢ ܐܟܐ ܐܢܐ ܦܢܝܬ̈ܐ ܝܠܗܝ ܡܢ ܟܪܘܟܝܐ. ܐܢܐ ܟܠܝܗܝ ܕܝܬܘܢ ܒܚܙܝܐ ܝܠܗܝ، ܝܠܗ ܐܢܐ ܦܢܝܬ̈ܐ ܕܝܠܗ ܦܪܝܣܐ ܥܠ ܫܬܚܐ ܕܐܪܥܐ ܐܘܡܢܘܬܐ ܟܦܫܬܐ ܫܪܘܝܬܐ. ܘܗܠ ܐܕܝܘܡ ܦܝܫܐ ܝܠܗ ܐܝ ܐܘܡܢܘܬܐ ܟܐ ܦܠܚܝ ܓܘܗ ܚܕܟܡܐ ܦܪ̈ܨܘܦܐ. ܓܘ ܦܬܝܘܝܬ̈ܐ ܕܩܘܠܐ، مناطق معتدلة، ܘܠܡܪܚܐ ܠܐ ܦܪܣܐ ܪܒܐ ܐܝܐ ܐܘܡܢܘܬܐ ܐܠܐ ܥܠ ܪܘܚܐ ܥܝܩܐ ܪܒܐ. ܥܝܕܐܝܬ ܟܦܫܬܐ ܫܪܘܝܬܐ ܓܘ ܦܢܝܬ̈ܐ ܟܐ ܗܘܝ ܒܘܫ ܟܬܝܡܐ، ܝܥܢܝ مناطق منعزلة، ܪܚܩܐ. ܘܐܗܐ ܡܪܐ ܠܚܡܐ ܥܠ ܟܠܝܗܝ ܦܬܝܘܝܬ̈ܐ، ܥܠ ܟܠܝܗܝ عروض ܟܐ ܠܚܡܐ ܐܠܗ. ܐܝܬ ܚܕ ܡܢܕܝ ܐܢܢܩܝܐ ܠܐܟܐ، ܐܝܡܢ ܕܝܘܚ ܒܕܟܪܐ ܦܢܝܬ̈ܐ ܒܘܫ ܟܬܝܡܐ، ܝܥܢܝ منعزلة ܘܪܚܩܐ ܡܢ ܒܪܢܫܘܬܐ، معنى ܕܝܗ ܘܐܟܐ ܐܝܬ ܚܕ ܫܪܪܐ، ܚܕ حقيقة، إنه ܒܪܢܫܐ ܕܚܝܐ ܠܐܟܐ ܝܠܗ ܩܛܝܥܐ ܡܢ ܡܕܝܢܝܘܬܐ، ܝܥܢܝ حضارة ܠܐ ܝܠܗ ܡܛܝܬܐ ܐܠܝܗܝ. ܒܠܟܐ ܒܪܩܐ ܠܝܬܝܗܝ، internet ܠܐ ܗܘܬܝܗܝ، ܝܥܢܝ ܡܕܝܢܝܘܬܐ ܐܣܟܝܡܐ ܓܘܢܝܐ، ܒܣܘܪܐ ܥܡܐ ܠܐ ܝܠܗ ܡܛܝܬܐ ܐܠܝܗܝ. ܡܣܒܒ ܕܘܟܢ̈ܐ ܟܬܝܡܐ ܝܠܗ ܪܚܩܐ، ܪܒܐ ܪܚܩܐ ܠܗܝ. ܘܦܝܫ ܠܗܝ ܗܪ ܟܘܫܘܝܐ ܡܕܝܢܝܐ ܫܪܘܝܐ، مستوى حضاري بدائي. ܝܥܢܝ ܗܪ ܐܕܝܘܡ ܒܚܙܚ ܠܗܝ، ܣܢܝܩܘܝܬ̈ܐ ܕܝܗܝ ܦܫܝܛܐ ܝܠܗܝ. ܐܢ ܕܝܠܗ ܡܐܟܘܠܬܐ، ܣܢܝܩܘܬܐ ܕܝܘܡܝܬܐ ܝܠܗ، ܐܢ ܕܝܠܗ ܠܒܫܬܐ ܗܡ، ܐܢ ܕܝܠܗ ܡܢܝ ܕܛܠܒܐ ܠܗ ܐܝܘܢܘܬܐ ܕܦܠܚܝ ܓܘܗ ܠܐܟܐ. ܡܢ ܗܕܟ ܪܒܐ ܟܐ ܚܙܚ ܒܨܪܬܐ ܕܦܪ̈ܨܘܦܐ ܕܝܚܝܝ ܓܘ ܕܐܢܐ ܦܢܝܬ̈ܐ. ܐܝܟ ܛܘܦܣܐ ܕܝܠܗ ܒܕܟܪܐ ܠܐܟܐ، ܒܠܟܐ ܒܬ ܟܠ 320 ܟܝܠܘܝܐ، ܟܝܠܘܡܬܪ̈ܐ ܒܬ ܚܙܚ ܚܕ ܦܪܨܘܦܐ ܒܠܚܘܕ. ܒܣ ܚܕ ܦܪܨܘܦܐ ܒܬ ܚܙܚ ܬܡܐ. ܘܐܟܐ ܐܝܟܐ ܝܠܗ ܚܡܐ؟ ܡܢ ܦܢܝܬ̈ܐ ܕܥܝܐ ܕܫܘܝܘܬܐ، غابات الاستوائية. ܐܢܐ ܥܝ̈ܐ ܐܝܟܐ ܒܬ ܚܙܚ ܠܗܝ؟ ܚܕ ܕܝܠܗ ܘܠܐ ܒܕܟܪܐ ܠܐܟܐ ܥܝܐ ܕܫܘܝܘܬܐ، غابات الاستوائية، ܕܝܠܗܝ ܡܢ ܚܛܐ ܕܫܘܝܘܬܐ، ܡܢ ܚܛܐ ܕܫܘܝܘܬܐ. ܐܘܐ ܐܝܟܐ ܐܝܬܢ؟ ܐܝܬܢ ܓܘ ܐܡܪܝܟܐ ܬܝܡܢܝܬܐ. ܐܟܐ ܝܠܗ ܐܓܢܐ ܕܐܡܙܘܢ. ܐܓܢܐ ܕܐܡܙܘܢ ܝܠܗ ܓܘ ܒܪܙܝܠ ܘܐܟܘܕܘܪ ܘܦܢܙܘܝܠܐ. ܐܟܐ ܟܐ ܚܝܝ ܚܕܟܡܐ ܦܪ̈ܨܘܦܐ، ܗܠ ܐܕܝܘܡ ܦܝܫܐ ܝܠܗܝ، ܝܐܡܪܝ ܠܗܝ ܗܢܕܘܝ̈ܐ ܣܡܘܩ̈ܐ. ܒܪܙܝܠ، ܐܟܘܕܘܪ، ܦܢܙܘܝܠܐ. ܐܢܐ ܗܢܕܘܝ̈ܐ ܣܡܘܩ̈ܐ ܟܐ ܚܝܝ ܓܘ ܕܐܢܐ ܦܢܝܬ̈ܐ، ܝܥܢܝ ܓܘ، ܕܐܟܝ ܕܐܡܪܢ، ܓܘ ܐܓܢܐ ܕܐܡܙܘܢ ܕܝܠܗ ܓܘ ܐܡܪܝܟܐ ܬܝܡܢܝܬܐ. ܐܝܐ ܦܢܝܬ̈ܐ: ܐܟܘܕܘܪ، ܦܢܙܘܝܠܐ، ܒܪܙܝܠ. ܐܢܐ ܬܠܬܐ ܦܢܝܬ̈ܐ. ܐܝܬܢ ܐܢܐ ܗܢܕܘܝ̈ܐ ܣܡܘܩ̈ܐ. ܐܝܬܢ ܦܪ̈ܨܘܦܐ ܐܚܪ̈ܢܐ ܝܐܡܪܝ ܠܗ ܩܘܬ̈ܐ ܐܘ ܩܙܡ̈ܐ. ܐܢܐ ܟܐ ܚܝܝ ܓܘ ܐܓܢܐ ܕܟܘܢܓܘ، ܙܐܝܪ، ܓܘ ܝܒܫܬܐ ܕܐܦܪܝܩܝܐ. ܐܢܐ ܦܢܝܬ̈ܐ. ܐܘܐ ܝܠܗ ܐܓܢܐ ܕܟܘܢܓܘ. ܐܟܐ ܓܘ ܐܦܪܝܩܝܐ ܟܐ ܚܝܝ ܩܘܬ̈ܐ ܐܘ ܩܙܡ̈ܐ. ܐܝܬܢ ܚܕܟܡܐ ܦܪ̈ܨܘܦܐ ܐܚܪ̈ܢܐ ܡܠܝܙܝ̈ܐ. ܟܐ ܚܝܝ ܓܘ ܡܠܝܙܝܐ، ܘܐܝܬܢ ܓܘ ܬܝܡܢܐ ܕܬܐܝܠܢܕ ܟܐ ܚܝܝ ܦܪ̈ܨܘܦܐ ܫܪ̈ܘܝܐ ܝܐܡܪܝ ܠܗ ܣܝܡܢܟ. ܓܘ ܬܝܡܢܐ ܕܬܐܝܠܢܕ. ܗܘܠ ܐܢܐ ܦܢܝܬ̈ܐ. ܐܢܐ ܦܢܝܬ̈ܐ، ܡܠܝܙܝܐ ܘܬܐܝܠܢܕ. ܡܠܝܙܝ̈ܐ ܟܐ ܚܝܝ ܓܘ ܡܠܝܙܝܐ، ܘܣܝܡܢܟ ܟܐ ܚܝܝ ܓܘ ܬܐܝܠܢܕ، ܬܝܡܢܐ ܕܬܐܝܠܢܕ. ܐܢܐ ܝܠܗܝ ܡܢ ܦܪ̈ܨܘܦܐ ܩܕܡܝ̈ܐ، ܐܘܡܢܘܬܐ ܕܝܗܝ ܝܠܗ ܟܐ ܦܝܫܬܐ ܫܪܘܝܬܐ. ܡܐ ܡܟܦܫܝ؟ ܡܟܦܫܝ ܬܐ ܚܝܘܬܐ ܕܝܗܝ ܦܐܪ̈ܐ ܡܫܘܚܠܦܐ ܕܐܝܠܢ̈ܐ، ܐܡܝܪܢ ܗܪ ܟܘܥܒ̈ܐ، ܟܘܥܒ̈ܐ ܕܫܘܝܘܬܐ، ܐܕܫ̈ܐ ܐܕܫ̈ܐ ܕܐܝܠܢ̈ܐ ܐܝܬ ܓܘܝܗܝ ܦܐܪ̈ܐ، ܡܟܦܫܝ ܦܐܪ̈ܐ، ܡܟܦܫܝ ܛܪ̈ܦܐ، ܘܗܡ ܟܐ ܦܠܚܝ ܓܘ ܨܝܕܐ ܕܚܝܘܐ ܡܚܕܕܐ، ܟܐ ܐܙܠܝ ܠܨܝܕܐ، ܟܐ ܦܠܛܝ ܠܨܝܕܐ. ܢܘܢ̈ܐ ܝܠܗ ܚܕ ܡܢܬܐ ܐܣܝܬܐ، ܚܕ جزء ܐܢܢܩܝܐ ܡܢ ܐܝܟܠܐ ܕܝܗܝ ܓܘ ܕܐܢܐ ܦܢܝܬ̈ܐ، ܒܘܫ ܪܒܐ ܓܘ ܓܙܪ̈ܝܬܐ ܕܐܘܩܝܢܘܣܐ ܪܒܐ، محيط الهادي. ܓܘ ܬܝܡܢܐ ܡܕܢܚܐ ܕܐܣܝܐ، ܢܘܢ̈ܐ ܐܝܬ ܪܒܐ ܐܢܢܩܝܐ، ܚܕ ܡܐܟܘܠܬܐ ܝܘܡܝܬܐ ܝܠܗ ܠܕܐܢܐ ܥܡܘ̈ܬܐ ܕܝܠܗ ܒܚܝܐ ܓܘ ܕܐܢܐ ܕܘܟܢ̈ܐ. ܐܢܐ ܝܗܘܐ ܓܘ ܦܬܘܝܬ̈ܐ ܟܘܪ̈ܚܝܐ ܕܝܐܡܪܚ ܠܗ. ܓܘ ܦܬܘܝܬ̈ܐ ܥܠܝ̈ܐ ܕܐܟܝ ܐܡܪܢ، ܝܥܢܝ ܓܘ ܦܢܝܬ̈ܐ ܩܪܝܪ̈ܐ، ܓܠܝܐ ܐܘܡܢܘܬܐ ܕܟܐ ܦܫܬܐ ܓܘ ܓܪܒܝܐ ܕܟܢܕܐ ܘܓܘ ܣܗܡܐ ܕܓܪܒܝܐ ܡܢ ܝܒܫܬܐ ܕܐܣܝܐ، ܕܐܟܝ ܕܕܟܪܢ ܩܡ ܚܢܟܝ. ܟܢܕܐ ܓܘ ܓܪܒܝܐ ܕܐܣܝܐ، ܓܪܒܝܐ ܕܟܢܕܐ ܓܘ ܓܪܒܝܐ ܕܐܣܝܐ. ܐܢܐ ܦܢܝܬ̈ܐ ܝܠܗܝ ܦܢܝܬ̈ܐ ܩܪܝܪ̈ܐ. ܓܘ ܕܐܢܐ ܦܢܝܬ̈ܐ ܒܨܪܐ ܕܪܓܐ ܕܚܡܝܡܘܬܐ ܪܒܐ ܠܣܚܐ ܕܡܓܕܠܬܐ، ܣܘܓܐ ܕܝܘܡܢ̈ܐ ܕܫܬܐ ܟܐ ܗܘܐ ܩܪܝܪܐ ܪܒܐ. ܡܢ ܗܕܟܐ ܟܐ ܗܘܝ ܡܣܟܢ̈ܐ ܓܘ ܚܝܘܬܐ ܝܥܝܬܢܝܬܐ ܕܝܗܝ. ܘܠܐ ܚܝܐ ܝܥܝܬܐ، ܠܐ ܚܝܐ ܓܘ ܕܐܢܐ ܦܢܝܬ̈ܐ ܡܣܒܒ ܪܒܐ ܕܐܟܝ ܕܐܡܪܢ ܩܪܝܪܐ ܝܠܗ. ܐܝܟܐ ܓܘܗ ܚܕܟܡܐ ܚܝܘܬ̈ܐ ܕܝܠܗ ܠܚܝܡܐ ܚܝܘܬܐ ܕܝܗܝ ܡܢ ܕܐܢܐ ܦܢܝܬ̈ܐ، ܡܐܟ ܐܡܪܝ ܠܗ ܟܪܝܒܘ ܘܪܢܐ. ܘܐܢܐ ܬܪܝ ܚܝܘܬ̈ܐ ܟܐ ܨܝܕܝ ܠܗܝ ܐܢܐ ܐܡܘܬ̈ܐ ܕܐܝܟܐ ܓܘ ܕܐܢܐ ܦܢܝܬ̈ܐ ܡܐܟ ܐܣܟܝܡܘ. ܐܣܟܝܡܘ.